ວັນນີ້ກໍເປັນວັນຢຸດອີກໜຶ່ງວັນນະເຈົ້າ ວັນຈັນ ຢຸດຕິດຕໍ່ກັນ 3 ວັນເນາະເຈົ້າເນາະ. ຊຸດນອນເໝືອນເດີມເຈົ້າ. ວັນນີ້ວັນຢຸດກະຝົນຕົກຕຶງວັນເຈົ້າ ຝົນຕົກ ປາກະເປັນສີງອມໆເນາະເຈົ້າເນາະ. ມາເຈົ້າ ຕົ້ມຍຳປາກະປ໋ອງໃສ່ວຸ້ນເສັ້ນ ນ້ຳຄລຸກຄລິກແອ່ນແຫຼະ ຂົ້ວພິກແຫ້ງໃສ່ແຫມກຳ ຫອມໆເຈົ້າ. ວຸ້ນເສັ້ນນີ້ກະໜຽວນຸ້ມ ຍາວຍືດຍາວນີ້ ໄດ້ອັດຖະລົດໃນການສູດໝາດເຈົ້າ. ເວລາຝົນຕົກບາດໃດກະຢາກກິນນ້ຳຊຸບຮ້ອນໆນະເຈົ້າ ເປັນຊຸບເປັນຫຍັງທີ່ມັນໄດ້ຊົດນ້ຳນະເຈົ້າ. ມີໃຜເປັນພ້ອງເຈົ້າ? ກອງຝົນຕົກ ເອົາລະ ຖ້າບໍ່ຕົ້ມມາມ່າກະຕົ້ມຊົງຕົ້ມແຊບອີກນະເຈົ້າ. ຂໍຄືມັນເປັນນ້ຳຊຸບເຈົ້າ ຊອບຊົດນ້ຳຊຸບອີກເນາະ. ຕົ້ມຍຳປາກະປ໋ອງ ຈານນີ້ກະກິນຄົນດຽວເຈົ້າ ເພາະວ່າມັນເຜັດ ໃຜກິນຕວຍບໍ່ໄດ້ເຈົ້າ. ໃສ່ຕຶງລູກໂດດ ໃສ່ຕຶງພິກແຫ້ງທອດນະເຈົ້າ. ໂອ້ ບໍ່ໃຊ່ພິກແຫ້ງທອດ ພິກແຫ້ງຂົ້ວ ເອົາວ່າໄປເລີຍລະກຳນີ້. ມັນຫອມດີນະເຈົ້າ ແລ້ວມັນກໍໄດ້ສີສັນຕົວເຈົ້າ. ໃສ່ບະນາວສົ້ມໆ ເປັນຄົນມັກສົ້ມເດີ ຖ້າໃຜບໍ່ມັກສົ້ມກະໃສ່ໜ້ອຍໜຶ່ງກໍໄດ້ເຈົ້າ ເພື່ອຄວາມຫອມເນາະເຈົ້າເນາະ. ແຕ່ທາງນີ້ມັກສົ້ມເຈົ້າ ມະນາວໜຶ່ງແກ່ນຈຸກໆ. ຕອນແລກຄິດໃນໃຈວ່າຈະຕົ້ມຍຳແບບໃສ່ນ້ຳເຍີະໆນະເຈົ້າ ເອົາໄປເອົາມາ ເຮົາຕ້ອງການຄວາມນົວເນາະ ຖ້າໃສ່ນ້ຳເຍີະໆ ດຽວມັນກໍຈະອີ່ມນ້ຳອີກນະເຈົ້າ ວຸ້ນເສັ້ນມັນກໍຈະບໍ່ໝົດອີກເນາະ. ເຮົາກໍເລີຍເອົາແບບນ້ຳຄຸກຄິກ ພໍໄດ້ຊົດນ້ຳນະເຈົ້າ ແລ້ວກະເຮົາກໍຈະໄດ້ໄອ້ປາກະປ໋ອງແບບນົວໆເນາະ. ສີສັນຂອງຕົ້ມຍຳປາກະປ໋ອງນີ້ ໄດ້ມາຈາກປາກະປ໋ອງລ້ວນໆນະເຈົ້າ ບໍ່ໄດ້ແຕ່ງສີເພີ່ມ ບໍ່ໄດ້ໃສ່ບະເຂືອສົ້ມນະເຈົ້າ ເພາະວ່າຕອນທີ່ຈະເອົາມາຕົ້ມຍຳນະ ຜັດປາກະປ໋ອງກັບກະທຽມກ່ອນເຈົ້າ ຜັດລອບໜຶ່ງ ແລ້ວກໍພັກໄວ້ ແລ້ວກໍຕົ້ມນ້ຳ ທຳນ້ຳຕົ້ມຍຳເຈົ້າ ມັນຈະນົວເໝາະ ສີມັນກໍຈະງາມເຈົ້າ ສີມັນຈະບໍ່ຊີດ. ລອງເອົາໄປທຳພໍນະເຈົ້າ ລົດຊາດມັນກໍເຂັ້ມຂຸ້ນກວ່າກັນ ມັນຫອມເຈົ້າ. ມັນກໍຢູ່ທີ່ຄວາມຊອບແຫມກຳເນາະເຈົ້າເນາະ ຖ້າຄົນໃດເພິ່ນຊອບກິນແບບນ້ຳເປັນຫຍັງເອຍ ກໍຕົ້ມແບບທຳມະດາເຈົ້າ. ແຕ່ຖ້າແບບວ່າຊອບຕົ້ມແບບນ້ຳຄຸກຄິກຫອມໆ ເຄື່ອງເຍີະໆ ເຄື່ອງແໜ້ນໆ ເຄື່ອງສະໝຸນໄພນີ້ນະ ລອງເອົາໄປທຳດູນະເຈົ້າ. ຜັດປາກະປ໋ອງໃສ່ກະທຽມກ່ອນ ຜັດໃສ່ນ້ຳມັນໜ້ອຍໜຶ່ງນະເຈົ້າ ຜັດແລ້ວກະພັກໄວ້ ແລ້ວກະມາທຳນ້ຳຕົ້ມຍຳທີຫຼັງນະເຈົ້າ ແລ້ວຄ່ອຍເອົາປາກະປ໋ອງໃສ່ທີຫຼັງ ເພາະວ່າເຮົາຜັດເສັດແລ້ວເນາະ ເຮົາຜັດສຸກເສັດແລ້ວນີ້ນະເຈົ້າ. ຕົ້ມຍຳປາກະປ໋ອງນີ້ໃຈຈິງໆນີ້ ຢາກໃຊ້ມືຫຍິບນະເຈົ້າ ຈະຫຍິບບໍ່ໄດ້ເຈົ້າ ຮ້ອນໆ ຮ້ອນບໍ່ຮ້ອນກໍໄອອອກລວງໆເຈົ້າ. ຕ້ອງໃຊ້ສ້ອມເຈົ້າ ຈິງໆນະ ໃຊ້ມືໄດ້ອັດຖະລົດຂະໜາດເຈົ້າ ເພາະວ່າເປັນນ້ຳຄຸກຄິກເນາະ. ວັນນີ້ຕົ້ມຍຳປາກະປ໋ອງກະລຳດີຂະໜາດເຈົ້າ ເພາະວ່າຢາກກິນ. ພໍຄິດຢາກມາແລ້ວກະລົງມືຈັດການເລີຍເຈົ້າ. ມາເຈົ້າ ຕົ້ມຍຳປາກະປ໋ອງລຳໆດ້ວຍກັນ.